ສ່ວນຫຼາຍພວກເຮົານີ້ນະ ເຂົາຍັງບໍ່ໄດ້ມາດ່າມາວ່າ, ເຂົາຍັງບໍ່ໄດ້ມາກັ່ນແກ້ງລັງແກ, ໂກດເຂົາກ່ອນແຫຼະ, ພະຍາຍາມປະທຸສຮ້າຍເຂົາກ່ອນແຫຼະ, ແມ່ນບໍ່? ບາງຄົນເປັນແບບນີ້ເດ້, ຢາກໃຫ້ຕົວເອງດູດີ, ຢາກໃຫ້ຕົວເອງເປັນຄົນຖືກ, ເລີຍໄປຖິ້ມໂທດໃຫ້ຄົນອື່ນ. ອາດຕະມາກໍເລີຍເຄີຍໂພສລົງເຟສບຸກເປັນຂໍ້ຄວາມໄປວ່າ ຢາກໃຫ້ຕົວເອງດູດີ ຢ່າຖິ້ມຂີ້ໃສ່ຄົນອື່ນເດີ້. ບໍ່ແມ່ນຊິໄປຖິ້ມຂີ້ໃສ່ຄົນອື່ນພຽງເພື່ອໃຫ້ຢາກຕົວເອງດູດີ, ບໍ່ດີໝົດຄົນອື່ນຫັ້ນນະ, ຕົວເອງນີ້ດີຜູ້ດຽວ. ແຕ່ຄົນບາງຄົນມັນມີແນວນີ້ເດ້ ແມ່ນບໍ່? ແລະບໍ່ແມ່ນບາງຄົນ, ສ່ວນໃຫຍ່ສ່ຳໃດນີ້ ໄອ້ເປັນແບບນີ້. ສ່ວນໃຫຍ່ລະຢາກໃຫ້ຕົວເອງດູດີ ໄປຖິ້ມຄວາມບໍ່ດີໃຫ້ຄົນອື່ນໝົດເລີຍ. ມັນເປັນແບບນີ້, ພວກເຮົາຄືກັນເດີ້. ເວລາພວກເຮົາໄປໄດ້ຍິນຄົນອື່ນເວົ້າໂທດຂອງອີກຄົນໜຶ່ງນີ້ນະ, ເຮົາຢ່າຟ້າວໄປເຊື່ອ, ຢ່າຟ້າວໄປເຊື່ອ 100% ເດ້. ເປັນໄປໄດ້ແດ່ ເປັນໄປບໍ່ໄດ້ກໍມີ. ເຄີຍມີເດ້ໃນພຸດທະພົດ ພະພຸດທະເຈົ້າຕັດໄວ້, ບຸກຄົນຜູ້ໂກງຄົນອື່ນແລ້ວບອກວ່າຕົວເອງຖືກໂກງກໍມີ, ບຸກຄົນຜູ້ທຸບຕີຄົນອື່ນແລ້ວບອກວ່າຕົວເອງຖືກທຸບຕີກໍມີ. ຜູ້ເປັນໃຫຍ່ ຜູ້ເປັນປາດບັນດິດ ບໍ່ຄວນຟັງຄວາມຂ້າງດຽວເດ້, ຄວນຟັງຄວາມທັງສອງຂ້າງ ແລ້ວພິນິດພິຈາລະນາໃຫ້ດີ ຈຶ່ງລົງໂທດໄດ້. ອັນນີ້ພວກເຮົາໂດຍສ່ວນຫຼາຍກໍ ໂອ້ຍ ຫູເບົາເນາະ, ເອີ້ນວ່າຫູເບົາ. ໄດ້ຍິນຜູ້ນີ້ເວົ້າມາກະໄປໂກດຜູ້ອື່ນນຳເຂົາເລີຍເດ້, ໄປບໍ່ມັກຜູ້ອື່ນນຳເຂົາເລີຍເດ້. ອັນນີ້ບໍ່ເໝາະບໍ່ສົມບໍ່ຄວນ ແມ່ນບໍ່? ໄດ້ຍິນມາແລ້ວ ຈື່ໄວ້ກ່ອນວ່າເຂົາເວົ້າແບບໃດ ແລະໄດ້ສອບຖາມອີກຝ່າຍກ່ອນວ່າ ເຂົາເວົ້າມາແບບນີ້ມີມູນເຫດບໍ່? ແມ່ນບໍ່? ຫຼາຍໆຄົນມັນເປັນແບບນີ້ ໂກດເຂົາກ່ອນແລ້ວ, ຢ້ານເຂົາມາເວົ້າໃຫ້ຕົວເອງບໍ່ດີ, ຢ້ານເຂົາມາຕິສິນນິນທາຕົວເອງໃຫ້ຄົນອື່ນຟັງ, ໄປເວົ້າໂທດຂອງເຂົາແຫຼະ ວ່າເຂົາບໍ່ດີແບບນີ້, ຢ່າໄປເຊື່ອ ຢ່າໄປຟັງເຂົາເດີ້ ຜູ້ນີ້ຜູ້ນັ້ນເດີ້ ພຸ້ນນະ. ເພິ່ນພະຍາຍາມກົບເກື່ອນນະ, ແບບນີ້ກໍມີ. ຄວາມໂກດ ຄວາມບໍ່ພໍໃຈມັນເກີດຂຶ້ນ ທັງໆທີ່ເຂົາຍັງບໍ່ໄດ້ເຮັດຫຍັງໃຫ້ຕົວເອງເລີຍນີ້ ກໍຍັງເຮັດໄດ້ຂະໜາດນັ້ນ. ບໍ່ຈຳເປັນເຖິງຕ້ອງກ່າວວ່າ ເຂົາມາດ່າເຮົາແລ້ວ, ເຂົາມາທຸບມາຕີເຮົາແລ້ວ, ເຂົາມາຈອງມາຈຳເຮົາແລ້ວ, ເຂົາຈະອົດບໍ່ລົນທົນບໍ່ໄຫວແນ່ນອນ.